ເອົາຄົນເອົາໄປແຕ່ພີ້ລະຫອຍນັ້ນ ບ່ອນອື່ນບໍ່ເຄີຍເຫັນ ມາເຫັນຢູ່ການາດານີ້ນະ. ຢູ່ອາເມລິກາກໍຄືຊິມີ ໃຫຍ່ ໜ່ວຍສ່ຳຫອຍຂີ້ກະຕ່າຍພຸ້ນນະ ຫອຍຈູບນັ້ນນະ. ບໍ່ແມ່ນຫອຍປັງ ຫອຍຈູບໃຫຍ່ ແຊບ ເນື້ອກໍຫວານ ມັນບໍ່ຂົມເດ້. ເມືອງໄທກຳລັງແຜ່ກັນດຽວນີ້ນະ ໜ່ວຍໜຶ່ງຂາຍ 2 ບາດບໍ? ຂາຍເທົ່າໃດ? ກິໂລໜຶ່ງ 280 ບາດບໍ? ກິໂລຫອຍອັນນັ້ນນະ ດຽວນີ້ນະ ເພາະພັນແມ່ພັນຂາຍກະທຶກໜຶ່ງນອງເມືອງໄທນະ. ເຂົາເກັ່ງເມືອງໄທນີ້ ອັນນີ້ຂ້າພະເຈົ້າຍ້ອງຍໍເມືອງໄທເດີ. ຄົນໄທນີ້ເກັ່ງ ລ້ຽງຫອຍຂາຍກໍເປັນເສດຖີມີເງິນ ຂາຍພໍ່ພັນແມ່ພັນມັນຊື່ໆນະ. ຫອຍນະມັນເກີດລູກຕົວໜຶ່ງເປັນຫຼາຍໆຮ້ອຍໂຕ. ແຕ່ຄົນລາວເຮົານີ້ ຫົວຂວັນ ຄັນເຮົາເວົ້າຫົວຂວັນຊ້ຳ ເຂົາບໍ່ຈັກໃດ໋. ສະບາຍດີກຸນແກ້ວ ບໍ່ເຂົ້າໃຈເດ້ ເຮົາເວົ້າເລື່ອງລ້ຽງຫອຍນີ້ ຫົວຂວັນລູກຫຼານຂ້າພະເຈົ້າ. ເຂົາບໍ່ຢາກທຸກ ເຂົາບໍ່ຢາກມືເປື້ອນ ຢາກສະໜຸກໂລດນະ ຢາກເປັນຍາແມ່ຍານາຍໂລດນະ. ບໍ່ເຂົ້າໃຈເດ້ ເຮົາເວົ້າແລ້ວກໍເວົ້າອີກ ເຂົາກໍວ່າບໍ່ມີທຶນ ບໍ່ມີນັ້ນ ບໍ່ມີນີ້ ເຂົາມີເລື່ອງຄວາມແກ້ເຂົາ. ທີ່ຈິງຫອຍແລ້ວບໍ່ຕ້ອງມີຫຍັງ ແມ້ແຕ່ເຈົ້າຂຸດໜອງນີ້ຊື່ນີ້ ປ່ອຍມັນລົງໄປ ມັນກໍໃຫຍ່ນະ ເຫັນບໍ່? ນ້ຳກໍບໍ່ໄດ້ອຶດໄດ້ຢາກບ້ານເຮົາ ອຶດພີສັງ ບ້ານຢູ່ແຄມເຊ ຊື້ປ້ຳນ້ຳໃຫ້ ຊື້ໃຫ້ແລ້ວປ້ຳນ້ຳມັນ ກໍໄປຖິ້ມໃຫ້ມັນເພຊື່ໆ ບັດນີ້ຊື້ໃຫ້ໃໝ່ອີກ ກໍຄືເກົ່າ ເຂົາບໍ່ເຮັດ. ພຸ້ນ ບັກຫຼານຊາຍກໍໄປກິນຢາບ້າພຸ້ນ ແຊບຫຼາຍກິນຢາບ້ານີ້ ກິນຢາບ້າແລ້ວກໍນອນເບິດມື້ເບິດເວັນ ກາງຄືນມາກໍໄປຫາເລາະລັກ ຫາເລາະປຸ້ນກິນ. ອັນນີ້ບໍ່ລາວນະ ມັນຊິຈະເລີນໄປຮອດໃສນີ້? ບໍ່ ໂຕນັ້ນບໍ່ນັ້ນປານໃດ ແຕ່ຫອຍມາໃໝ່ນີ້ ຫອຍຈູບ ຫອຍ ເຂົາຮ້ອງວ່າ ຫອຍຂົມອີ່ຫຍັງ ຫອຍໃຫຍ່ໆນັ້ນນະ ຫອຍຈູບໃຫຍ່ນະ ນັ້ນແຫຼະ ແບບມິນຕັນບໍ່ອຶດ. ສົ່ງເມືອໃຫ້ເມືອງລາວນີ້ເດີດີ. ຄັນຜູ້ໃດເມືອເມືອງລາວ ເອົາຫອຍເມືອໃຫ້ເຂົາແດ່ ໄປເປັນພັນໃຫ້ເຂົານັ້ນ ເອົາໃສ່ຫີບເມືອແດ່ ບໍ່ຕາຍດອກ. ສາມມື້ກໍຮອດ ມື້ດຽວມັນບໍ່ຕາຍດອກ. ເອົາໃສ່ຫີບເມືອຈັກ 20 ໂຕຫັ້ນນະ. ແມ່ນແລ້ວ ບິງແຮມຕັນເນາະ ແມ່ນ. ຫອຍໃຫຍ່ເດ້ ຫອຍຈູບໃຫຍ່ເດ້ ແມ່ນ ຢູ່ນີ້ ຢູ່ ແມ່ນໆໆ ອັນນີ້ ມື້ໜ້າໄປຊິ ນີ້ນະ ຢູ່ພູແຊງບຣູໂນນີ້ ແຕ່ກໍມີຫຼາຍຢູ່ ຊິໄປເອົາມາເຮັດ ຊິເອົາມາລ້ຽງຢູ່ໜອງຊາປາຢູ່ນີ້ນະ. ໜາວມັນກໍບໍ່ຕາຍ ຫອຍຈູບນີ້ມັນທົນ ມັນບໍ່ຕາຍໃດ໋. ໂອ້ຍ ຕະກີ້ໄປຫຼິ້ນຜັກມາໃໝ່ໆເນາະ ໝູ່ພາໄປຫຼິ້ນຢູ່ຜັກ ຢູ່ນ້ຳເຟລີຣີນີ້ນະ. ໂອ້ຍ ມັນກໍໄດ້ແລ້ວເນາະ ຫອຍຈູບໃຫຍ່ນະ. ເມືອງໄທນີ້ເປັນເງິນເປັນຄຳນະ ດຽວນີ້ຫອຍຈູບໃຫຍ່ຫັ້ນນະ. ຄົນລາວຍັງບໍ່ຕື່ນໃດ໋ ຍັງຄິດວ່າ ໂອ້ຍ ເສດຖະກິດລາວນີ້ນະ ເງິນມັນມາແຕ່ໃສ? ບໍ່ ລຸງບໍ່ເປັນຄົນເມືອງ ລຸງເອົາເມຍເມືອງ ແຖວເຊຈຳພອນ ລຸງເອົາເມຍແຖວນັ້ນ. ລຸງເປັນຄົນເຊບັ້ງໄຟພີ້ ແຕ່ວ່າມັນຢູ່ໃກ້ເມຍ 50 ປີ 50 ປີແລ້ວຢູ່ໃກ້ກັນນະ ເອືອບກັນມາ 50 ປີ ມັນເລີຍສຽງເປັນສຽງທາງເມຍຫຼາຍກວ່າ. ລຸງເປັນເຂີຍເດີ. ຫອຍຂົມລັດຕະນະນັ້ນແຫຼະ ໃຊ່ ໃຊ່ ກຳລັງລ້ຽງກັນ. ຫອຍຂົມລັດຕະນະມັນໄປຈາກອາເມລິກາ ໄປຈາກແຄນາດາ. ຄົນແຄນາດາໄມ່ຮູ້ກິນເບື້ອງຕົ້ນນະ ແຕ່ເຮົາມາທຳໃຫ້ກິນແລ້ວ ໂອ້ ອະລ່ອຍມາກ ເຂົາວ່າ. ຝຣັ່ງໄມ່ຮູ້. ແມ່ນບໍ່? ທ່ານດີ ເອົາໄປເຮັດໃຫ້ຝຣັ່ງກິນແລ້ວບໍ່? ຝຣັ່ງນັ້ນກິນ ຫອຍເດື່ອມັນຍັງກິນ ຝຣັ່ງນະ. ເອົາໄປຜັດໃສ່ນ້ຳມັນນັ້ນ ນ້ຳມັນເນີຍນີ້ນະ ໃສ່ຜັກກະທຽມໃສ່ເນີຍ ມັນກິນນະ. ຫົວດຽວນະ 5 ດອນນະ ຝຣັ່ງມັນກິນນະ. ຂ້າພະເຈົ້າໄປຮ້ານອາຫານຊັ້ນລອດມັນນະ ມັນໄປເອົາຫອຍເດື່ອນີ້ ຫອຍເດື່ອທີ່ເຮົາລ້ຽງຢູ່ບ້ານເຮົານະ ຫອຍເດື່ອໃນໂກດໄມ້ຫັ້ນນະ ຫົວດຽວ ຜັດໃສ່ນ້ຳມັນເນີຍກັບກະທຽມ. ເຂົາຮ້ອງວ່າອັງເຕຣ ມັນຜັດໃສ່ນ້ຳມັນເນີຍກັບກະທຽມ. 5 ດອນ ຫອຍເດື່ອຫົວດຽວຫັ້ນນະ. ໂອ້ ຈຳໄວ້ ຈຳໄວ້ຕະຫຼອດຊີວິດ. ດຽວນີ້ຮອດບໍ່ມີຂາຍ ມັນລ້ຽງຍາກເຂົາວ່າ. ເຂົາເອົາມາລ້ຽງຢູ່ການາດານີ້ໃດ໋. ຂ້າພະເຈົ້າໄປເຫັນໃນບໍລິສັດໜຶ່ງ ມັນລ້ຽງຫອຍນີ້ແຫຼະ. ເຂົາຮ້ອງຫອຍອະໄລ? ຫອຍເດື່ອ ຫອຍໄມ້. ຍາມໜາວມັນຂຶ້ນໄປຢູ່ໂກນໄມ້ແລ້ວມັນໄຂ່ຫັ້ນນະ. ຝຣັ່ງເຂົາກໍກິນ ຖ້າເຮົາເຮັດໃຫ້ກິນນະ. ວ່າຫອຍແຄງນີ້ ຫອຍແຄງມັນລ້ຽງຍາກໃດ໋ ໃນທະເລໃດ໋. ຫອຍແຄງນີ້ມັນລ້ຽງຍາກ. ຄັນອົດສະຕຣາລີໜ່ວຍໃຫຍ່ເດ້ ຫອຍແຄງນະ. ຕ້ອງລ້ຽງເດ້ ອົດສະຕຣາລີ ໄປບ້ານສ່ຽວຂ້ອຍ ອົດສະຕຣາລີນີ້ໜ່ວຍບັກໃຫຍ່ ບັກໃຫຍ່ເດ້ ຫອຍແຄງນະ. ບໍ່ອຶດ ຢູ່ອົດສະຕຣາລີເຂົາບໍ່ກິນ ແຕ່ຄົນລາວໄປຢູ່ພຸ້ນເຂົາກິນ. ມັນບໍ່ໝາຍຄວາມວ່າຕັ້ງແຕ່ລວຍດອກ ມີກິນເສຍກ່ອນ. ຫອຍຂົມລັດຕະນະນີ້ນະ ເມືອງໄທຍັງຂາດຕະຫຼາດ ເຂົາຕ້ອງການຫຼາຍທີ່ສຸດ. ຄົນເອົາໄປລ້ຽງແຫ່ກັນທີ່ສຸດ. ແຕ່ກີ້ລ້ຽງປາລ້ຽງກົບ ແຕ່ດຽວນີ້ຫອຍຂົມມັນນະ ໂລໜຶ່ງ 200 ກວ່າບາດນະ ເທົ່າໃດກໍບໍ່ພໍ. ອັນນີ້ເວົ້າເລື່ອງຫອຍໄປນຳເນາະ ໃຫ້ມັນຜ່ອນຄາຍໄປນຳເລື່ອງການບ້ານການເມືອງ ກໍພໍຊິເຂົ້າໃຈ. ບໍ່ແມ່ນລ້ຽງຍາກໃດ໋ ມັນບໍ່ໄດ້ລ້ຽງຍາກໃດ໋. ໄປເບິ່ງເຂົາລ້ຽງໃສ່ຖັງໃສ່ອ່າງຫັ້ນນະ ງ່າຍໆ. ຜູ້ຊິລ້ຽງໃສ່ຂີ້ຕົມກໍມີ ແຕ່ວ່າຫອຍຂົມນີ້ບໍ່ມັກຂີ້ຕົມປານໃດດອກ ມັກນ້ຳໃສ ມັກນ້ຳໃສ ມັກນ້ຳໄຫຼ. ຫອຍຂົມນີ້ນະໃຫຍ່ໄວ 3 ເດືອນ 6 ເດືອນ ກິນແລ້ວໜ່ວຍເຮົາບັກຫຍັງນີ້ນະ ເດີພີ່ນ້ອງ. ດັ່ງນັ້ນ ວິທີສຸດທີ່ຄົນລາວເຮົາຈະເຮັດຫຍັງໄດ້ນັ້ນ ຕ້ອງໂຕເອງມີກິນກ່ອນ. ມັນບໍ່ຕາຍຄັນມີກິນຫັ້ນນະ. ຊິມີແຮງສູ້ກໍຕ້ອງມີກິນກ່ອນ. ຫອຍແຄງມັນມັກນ້ຳເປື້ອນ ແລະມັນກໍຕາຍໄວ ຖ້າບໍ່ມີນ້ຳທະເລນະ ເຈົ້າລ້ຽງບໍ່ໄດ້ ຫອຍແຄງນະ. ເມືອງໄທເຂົາລ້ຽງຫອຍແຄງ ເຂົາຊິຂ້າກັນກິນພຸ້ນນະ ລ້ຽງຫອຍແຄງນະ. ນ້ຳທະເລມັນກໍເປື້ອນ ເຫັນບໍ່? ແຕ່ຫອຍແຄງກໍເປັນລາຄາຄືກັນ ເຂົາເອົາໄປຕາກແຫ້ງນະ ຕາກແຫ້ງແລ້ວມາຂາຍເປັນກິໂລແພງໃດ໋. ດັ່ງນັ້ນແຫຼະ ໃນອາເມລິກາເຈົ້າມາຢູ່ ຖ້າເຈົ້າຂີ້ຄ້ານເຈົ້າກໍທຸກ ເຈົ້າຊິກິນແວວແຟຢູ່ເບິດມື້ແຫຼະ ເຈົ້າບໍ່ໄດ້ຫຍັງດອກ ກິນເງິນຊ່ວຍເຫຼືອ ຂີ້ຄ້ານເດ້ ເຮືອນກໍບໍ່ມີ ເບິດຫັ້ນກໍຕົກຕ່ຳ ໄປຫາຫຼິ້ນ ຫາຫຼິ້ນໄພ້ ຫາລັກ ມາຕ່າງປະເທດກໍໄດ້ ເປັນແບບນັ້ນກໍມີ. ມີບໍ່ຄົນແບບນັ້ນ? ມີ. ບໍ່ເປັນຕັບເປັນບີ ບໍ່ເປັນຕົນເປັນໂຕຫັ້ນນະ. ຄືເຮົານີ້ເຮົາຮູ້ຈັກແລ້ວເດ້ ເຮົາມາເຮົາວາງແຜນໂລດ ໜຶ່ງ ຕ້ອງມີບ້ານມີເຮືອນໃຫ້ລູກຢູ່ ຕ້ອງມີການມີງານຖາວອນ ສອງມາຕ້ອງສົ່ງລູກໂຮງຮຽນຈົບ. ຄັນເຂົາຮຽນຈົບມາແລ້ວ ໜ້າກິນຂອງເຂົາຄືຄວາມຮູ້ ໜ້າທີ່ການງານຂອງເຂົາດີ ເງິນເຂົາກໍດີ ມັນກໍຢູ່ທາງເວົ້າແຫຼະບາດນີ້. ຄັນລູກມີກິນແລ້ວ ມັນຢູ່ທາງເວົ້າ. ພໍ່ແມ່ຊິທຸກປານໃດ ລູກເຂົາກໍເບິ່ງໄດ້. ແຕ່ວ່າຂ້າພະເຈົ້າບໍ່ທຸກ ລູກເຂົາກໍມີ ຂ້າພະເຈົ້າກໍມີ. ເງິນກໍຂອງໃຜຂອງມັນ ແມ່ນບໍ່ລະ? ຕູ້ຂ້າພະເຈົ້າກໍມີເງິນ ຂ້າພະເຈົ້າເອງກໍມີເງິນ. ຖ້າຂີ້ຄ້ານລະບໍ່ໄດ້ຫຍັງຈັກອັນ ແມ່ນບໍ່ນ້ອງຈັນທະວີ? ເຮັດຫຍັງກໍວ່າຕ້ອງມີທຶນກ່ອນ. ໂອ້ ຫອຍຄົນລຸງບໍ່ເອົາ ເອົາແລ້ວ ບໍ່ເອົາແລ້ວ ຢາກໄດ້ແຕ່ຫອຍຂົມຫັ້ນແຫຼະ. ຖ້າຂີ້ຄ້ານຢູ່ໃສກໍບໍ່ໄດ້ດອກເນາະ. ສະບາຍດີທ່ານວິໂຣດ ໄມ່ເກີນ 2 ປີ ເນື້ອຫອຍຂົມລັດຕະນະແຊ່ແຂງ ຈະມີວາງຂາຍໃຫ້ຫ້າງສັບພະສິນຄ້າຕ່າງໆໄດ້. ໃຊ່ ທ່ານວິໂຣດພູດຖືກນະ. ຫອຍຂົມລັດຕະນະນີ້ ອັນນີ້ບໍ່ແມ່ນລຸງພູດໄປຕາມອັນນັ້ນເດ້. ລຸງກິນແລ້ວໄດ໋ ລຸງຈະເວົ້າໄດ໋. ມັນແຊບເດ້ ເອົາມາແກງກະແຊບ ເອົາມາຜັດກະແຊບ ມັນໃຫຍ່ເດ້. ຄົນອາເມລິກາບໍ່ອຶດ ແມ່ນບໍ່ທ່ານດີ? ເມືອງອາເມລິການີ້ ໂອ້ຍ ຫຍັງກໍມີເບິດ. ເມືອງອາເມລິກາແມ່ນເມືອງສະຫວັນນະ. ຝຣັ່ງເຂົາບໍ່ກິນ ກະຕ່າຍກະຫຼາຍ ກະຮອກກະຫຼາຍ ກວາງກະຫຼາຍ ຟານກະຫຼາຍ ໄກ່ງວງກະຫຼາຍ. ເມືອງອາເມລິກາ ໝູປ່າກະຫຼາຍ. ສ່ຽວຂ້າພະເຈົ້ານີ້ໄປມາ ມາແມ້ ກູຊິຍິງໃຫ້ກິນນີ້ ໝູປ່ານີ້ພຸ້ນນະ ມັນຫຼາຍ. ເມືອງອາເມລິກາມັນເປັນເມືອງທີ່ມີທຸກຢ່າງໃດ໋. ອັນນັ້ນຫອຍລັດຕະນະນີ້ແຫຼະ ຫອຍຂົມລັດຕະນະນີ້. ເມືອງໄທນີ້ ຂ້າພະເຈົ້າຫາກໍເຫັນເຂົາເຈົ້າລ້ຽງນີ້ໃດ໋. ສົງໄສເຂົາເຈົ້າເອົາມາແຕ່ບ່ອນອື່ນໃດ໋. ຫາກໍເຫັນຫອຍຂົມໃຫຍ່ນີ້ນະ. ທີ່ຂ້າພະເຈົ້າມາເຫັນນີ້ ຕັ້ງແຕ່ຂ້າພະເຈົ້າມາຮອດການາດາ ຂ້າພະເຈົ້າກິນກ່ອນແລ້ວອັນນີ້ນະ. ເລີຍຄິດເຖິງບ້ານ ບໍ່ ຫອຍນີ້ເອົາໄປເຮັດພັນມັນໃຫຍ່ປານນີ້ນະ ມັນບ້ານເຮົາຄືຊິລ້ຽງໄດ້ເນາະ. ກໍບໍ່ໄດ້ຄິດດອກວ່າຊິລ້ຽງຫອຍນະ ຄັນຄິດກໍຊິຝາກເມືອໃຫ້ຄົນລາວແຕ່ດົນແລ້ວ. ຕອນເມືອເມືອງໄທກໍຊິເອົາເມືອແລ້ວ ລັກເອົາເມືອແລ້ວ. ເອົາວັດເປັນ ຢູ່ຊາວຄາໂຣໄລນາ ເອົາວັດເປັນຄາສິໂນພຸ້ນນະ. ກໍຈັ່ງຊັ້ນແຫຼະ ລາວເຮົານະ ມີແຕ່ຈັ່ງຊັ້ນແຫຼະ. ຫາເລາະຫຼິ້ນໄພ້ຫຼິ້ນຄາສິໂນກັນເບິດມື້ກໍມີ ບໍ່ອຶດ. ມັນຍາກໃດ໋ ຄັນເຮົາບໍ່ຄິດນະ. ເອົາແລ້ວແຕ່ເຂົາຊິຄິດແຫຼະ. ໂຕບັກໃຫຍ່ແມ່ນບໍ່ ອາມິໂກ? ອັນນີ້ເວົ້າຈິງເດ້ພີ່ນ້ອງ ບໍ່ແມ່ນຂ້າພະເຈົ້າເວົ້າເລື່ອງມາຫຼອກມາຕົວະພວກທ່ານເດ້ ເປັນເລື່ອງຈິງ. ແຕ່ສຳຄັນວ່າທ່ານຈະໃຫ້ຄຸນຄ່າມັນຫຼືບໍ່. ເວົ້າຫອຍຂົມລັດຕະນະນີ້ແຫຼະ ຄົນລາວຈະຕ້ອງຕື່ນແລ້ວ. ຖ້າເຈົ້າລ້ຽງມັນແລ້ວນະ ເຈົ້າວ່າຕະຫຼາດຊິຂາຍໃສ? ເຈົ້າໄປຂາຍຫວຽດນາມ ເອົາຫຍັງໄປຂາຍກໍບໍ່ເຫຼືອ. ແມ້ແຕ່ໝາກໍຍັງບໍ່ເຫຼືອ ມັນເອົາເບິດ ຫວຽດນາມມັນກິນເບິດ. ປະຊາກອນມັນ 100 ລ້ານ. ເຈົ້າລ້ຽງໄດ້ຫຼາຍແລ້ວ ຂົນໃສ່ລົດເຈົ້າໄປຂາຍຫວຽດນາມເບິ່ງ. ຄັນວ່າເມືອງໄທເຂົາມີແລ້ວນະ ເມືອງໄທກໍບໍ່ພໍຕະຫຼາດ ພີ່ນ້ອງ ບໍ່ພໍກິນເມືອງໄທກໍໄດ້. ຄົນ 100 ກວ່າລ້ານແລ້ວ ມັນຊິກິນ ມັນຊິພໍວ່າກິນຫອຍສ່ຳນັ້ນນະ? ເຈົ້າຊິລ້ຽງທັນຫວາ? ເຂົາຕ້ອງ 2 ປີຈັ່ງຊິຂະຫຍາຍ ຄືກັນກັບອັນນີ້ເວົ້ານີ້ແຫຼະ ຄືກັບທ່ານວິໂຣດເວົ້ານີ້ແຫຼະ. ໄມ່ເກີນ 2 ປີ ເນື້ອຫອຍຂົມລັດຕະນະແຊ່ແຂງຈະມີວາງຂາຍໃຫ້ທາງສັບພະສິນຄ້າ ຫ້າງສັບພະສິນຄ້າ ແນ່ນອນ ອັນນີ້ເປັນໄປໄດ້ແນ່ນອນ. ຫຼັງເຮົາ ຫອຍຂົມນີ້ນະ ເຈົ້າຈະໄປລວກແລ້ວນະ ເຈົ້າເອົາຫົວມັນອອກມາໃສ່ແຕະຂາຍເຂົ້າໄປຫ້າງ. ພວກຢາກກິນກໍມີແຕ່ໄປເອົາມາກິນ. ອັນເລື່ອງນີ້ຈິງເດີ ຂາຍໂລດ ຄັນມີໃຫ້ຂາຍນະ. ຕາຍໄປແລ້ວກະຈຸດຖິ້ມຊື່ໆລຸງ. ໂອ້ຍ ຍັງໂງ່ໄປຫາບ່ອນນັ້ນເນາະ ລິງນ້ອຍ. ເຂົາຂາຍຢູ່ແລ້ວ ຂ້ອຍຈົນເບື່ອເຫັນແລ້ວເມືອງລາວນັ້ນ. ມັນສັງຄົມເປື່ອຍໃຫຍ່ນີ້ເຫັນແລ້ວ. ຂາຍຫອຍອັນນັ້ນບໍ່ມັກດອກ. ຢ່າສູ່ຂາຍເຖາະລູກເອີຍຫຼານເອີຍ. ເອົາໄວ້ເປັນມໍລະດົກຊາ. ຫອຍໂຕນັ້ນຂາຍແລ້ວມັນບໍ່ໄດ້ໃດ໋ ມັນເບິດໃດ໋ ມັນເປ້ເພໃດ໋. ຫອຍຂົມນີ້ລ້ຽງຢູ່ ຄັນມັນໃຫຍ່ໄວກະບໍ່ໄດ້ກິນຫຍັງດອກ ມັນກິນ ເຈົ້າຖິ້ມໃບກ້ວຍ ຖິ້ມໃບພ້າວລົງໄປ ປາກົດວ່າເຂົາກໍລ້ຽງຢູ່ໃດ໋ ເຂົາໃຫ້ມັນໃຫຍ່ໄວນະ. ມາມ່າຢ່າເຝົ້າຫົວແມ ເຂົາພາເວົ້າກໍເວົ້ານຳແດ່ໜ້ອຍໜຶ່ງ ເພາະມັນຫາຍຄຽດເນາະ ເພື່ອຊິໃຫ້ລູກຫຼານສົນໃຈໃນວ່າເຮັດແນວໃດຊິມີກິນຫັ້ນນາ. ແທນທີ່ຈະໄປຫາຂຸດແມງຈີລໍເບິດມື້ກໍບໍ່ໄດ້ມາຂາຍຫັ້ນນະ. ພາກັນຂຶ້ນດົງຂຶ້ນປ່າຫາເກັບແມງຈີລໍ ບໍ່ມີກິນນະ. ແຕ່ອັນນີ້ມັນມີກິນພີ່ນ້ອງ. ບ່ອນໃດມີນ້ຳລະບ່ອນໃດມີກິນນະ. ເຫັນບໍ່ລະ? ຢ່າງໜ້ອຍ 8-9 ປີ ຄັນຮູ້ເກັບເງິນກໍລວຍແລ້ວ. ແມ່ນ. ຄົນລາວບໍ່ມັກທາງການກະເສດ ເຂົາມັກຫາເງິນທາງລັດ ການພະນັນ. ແມ່ນ ທ່ານດີເວົ້າຖືກ. ແຕ່ເລື່ອງການກະເສດນີ້ນະ ເຈົ້າລ້ຽງຫອຍນະ ເຈົ້າຢາກກິນເຈົ້າກໍໄດ້ກິນ ເຈົ້າຢາກຂາຍເຈົ້າໄດ້ຂາຍ ເຈົ້າຢາກໃຫ້ໝູ່ເຈົ້າກໍໄດ້. ນາຍຖ້ຳເຖົ້າຫຼາຍແລ້ວ ປັນຍາປູ ວ່າຊັ້ນ ວັງຊີ. ແນວໃດກໍຕາມດອກ ອາເມລິກາຄືອາເມລິກາເດີທ່ານວັງຊີ. ພະຍາຍາມ ຖ້າລາວປັນຍາປູຕ້ອງເຂົ້າໄປລັອບບີ້ລາວ ໄປລັອບບີ້ໃຫ້ລາວຮັກຄົນລາວເດີ.